တင်းသဵင်ႈ။ ဢွၼ်တၢင်း ႁဝ်းၵူၺ်းယၢမ်ႈႁၼ်ၵႂၢႆးထႆၼႃး ဝူဝ်းထႆၼႃးၵူၺ်း။ ၵမ်းၼႆႉ တေလႆႈႁၼ်ၾိင်ႈထုင်းၵဝ်ႇၵႄႇ ပီႈၼွင်ႉတႆးၶမ်းတီႈႁဝ်းၶဝ် ဢဝ်ၸၢင်ႉထႆၼႃး တီႈဝဵင်းပူႇတႃႇဢူဝ်ႇ ၵႂၢမ်းတႆးဝႃႈ ဝဵင်းပူႇတႂ်း ၼၼ်ႉတီႈၶႃႈဢေႃႈ။ ရှားရှားပါးပါး မြန်မာပြည်ရဲ့ မြောက်ဖျားဒေသ ပူတာအိုမှ ခန္တီရှမ်းတို့ရဲ့ ရှေးဟောင်းရိုးရာ ဆင်နဲ့လယ်ထွန်ခြင်းကို ကြည့်ရှုကြရအောင်။ ၽႂ်တေထဵင်လႆႈလွင်ႈတႆးတၼ်းဢွၼ်တၢင်း တႆးတိုၵ်ႉတွင်းယူႇ တႆးတိုၵ်ႉတွင်းယူႇ ဢၼ်ပဵၼ်မႃး ဢေႃႈ ဢေႃႈ တႆးတိုၵ်ႉတွင်းယူႇ။ လုၵ်ႈၽူႈၼၢႆးႁဝ်း ယဵၼ်းပဵၼ်ၶုၼ်မူတ်းယဝ်ႉ။ ၸူမ်းမႃးၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ။ ပီႈၼွင်ႉၶဝ်ၶႃႈ ဢၼ်တီႈမိူင်းတႆးႁဝ်း မီးဢၼ်လၢၵ်ႇလၢႆးၼႆၶႃႈ ၸၢင်ႉထႆၼႃး ဢၼ်ဝႃႈၼၼ်ႉ လႆႈႁၼ်ၶႃႈ ၼႂ်းယၢမ်းလဵဝ်ဢႃႈၶႃႈ။